ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܩܠܣ̈ܐ ܟܗܢ̈ܐ، ܫܡܫ̈ܐ، ܐܚܘܢܘ̈ܬܝ ܚܬܘ̈ܬܝ، ܒܚܕܝܐ ܝܘܢ ܪܒܐ ܘܫܟܘܪܐ ܝܘܢ ܫܡܐ ܕܐܠܗܐ ܡܢܕܝ ܩܕܡܝܐ ܩܕ ܐܗܐ ܪܙܐ ܐܕܝܘܡ ܦܝܫܠܗ ܥܒܝܕܐ ܒܙܒܘܢܘܬܢ ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ Jönköping. ܐܝܢܝ ܕܒܛܥܢܐ ܝܘܢ ܡܢܬܐ ܡܢ ܟܘܪܐܦܣܩܘܦܐ ܝܬܪܘܢ، ܐܝܢܝ ܕܗܕܝܐ ܐܗܐ ܚܠܡܬ ܒܥܒܕܐ ܝܠܗ ܠܐܟܐ، ܗܠ ܐܝܓܗ ܒܚܝܠܐ ܕܐܠܗܐ ܩܫܐ ܣܡܝܪ ܩܕ ܕܥܪ ܡܢ ܣܦܪ ܕܝܗ ܡܢ ܐܘܣܬܪܠܝܐ. ܒܚܕܝܐ ܝܘܢ، ܫܟܘܪܐ ܝܘܢ ܐܠܗܐ ܩܕ ܥܡܘܟܘܢ ܝܘܢ ܡܢܕܪܫ ܓܘ ܕܐܗܐ ܗܘܦܪܟܝܐ، ܩܕ ܒܝܕܥܝܐ ܝܬܘܢ ܡܢ ܩܕܡ ܚܕ ܬܪܝ ܫܒ̈ܬܐ، ܬܠܬܐ ܫܒ̈ܬܐ ܝܢ ܗܘܐ ܓܘ ܐܪܥܐ ܕܓܢܝ، ܓܘ ܒܝܬܐ ܕܓܢܝ ܓܘ ܒܝܬ ܢܗܪܝܢ. ܐܢܐ ܠܐ ܩܪܢ ܒܫܡܐ ܥܪܒܝܐ ܩܐ ܗܕܝܐ عراق، ܐܠܐ ܐܬܪܐ ܕܓܢܢ ܒܝܬ ܢܗܪܝܢ، ܣܒܒ ܐܢܐ ܒܪܝܐ ܕܗܘ ܐܬܪܐ ܝܘܢ، ܝܘܢ ܫܬܝܐ ܘܐܟܝܠܐ ܡܢ ܐܪܥܐ ܕܗܘ ܐܬܪܐ، ܘܒܕܘܙܘܬܐ ܗܡܫܐ ܐܝܡܢ ܕܐܙܠܢ ܬܡܐ ܠܒܝܬ ܢܗܪܝܢ، العراق، ܟܐ ܪܫܡ ܓܢܝ ܐܝܟ ܕܐܢ ܐܢܐ ܓܘ ܒܝܬܐ ܕܓܢܝ ܝܘܢ، ܗܝܟ ܥܕܢܐ ܠܐ ܪܫܡ ܒܢܘܟܪܝܘܬܐ، ܟܐ ܬܚܪܢ ܝܘܡܢ̈ܐ ܪܒܐ ܪܒܐ ܒܣܝܡ̈ܐ، ܐܝܢܝ ܕܘܙܘܬܐ ܓܘ ܕܐܢܝ ܝܘܡܢ̈ܐ ܕܗܘܐ ܠܝ ܬܡܐ، ܪܒܐ ܪܒܐ ܚܕܝܐ ܝܘܢ ܗܘܐ، ܪܒܐ ܪܒܐ ܚܡܝܠܐ ܝܘܢ ܗܘܐ، ܩܕ ܚܙܐ ܠܝ ܪܒܐ ܡܢ ܡܕܝܢܬ̈ܐ، ܨܠܐ ܠܝ ܠܒܓܕܕ ܒܘܬ ܚܕܟܡܐ ܘܪܩܐ ܕܓܢܝ ܦܪܨܘܦܐܝܬ، ܘܗܪ ܕܗܝ ܥܕܢܐ ܙܐ ܚܫ ܠܝ ܪܒܐ ܡܢ ܥܘܡܪ̈ܢܐ ܚܕܝܪܐ ܠܝ ܬܡܐ، ܡܪܝ ܥܒܕܝܫܘܥ ܨܠܘܬܗ ܡܛܝ ܩܐ ܕܝܢ ܓܘ ܥܡܝܕܝܐ، ܥܘܡܪܐ ܕܡܪܝ ܓܝܘܪܓܝܣ ܓܘ ܕܘܪܐ، ܘܥܘܡܪ̈ܢܐ ܐܚܪ̈ܢܐ ܒܬ ܐܬܢ ܢܝܚܐ ܢܝܚܐ ܒܠܟܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ. ܐܝܢܐ ܒܕܘܙܘܬܐ ܒܥܝܢ ܡܢܕܝ ܩܕܡܝܐ ܛܥܢܢ ܡܢܬܐ ܪܒܐ ܪܒܐ ܓܘܪܬܐ ܡܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܘܐ ܬܠܝܬܝܐ ܪܘܝܠ، ܩܕ ܗܠܒܬ ܐܢܐ ܪܒܐ ܚܕܐ ܠܝ ܩܕ ܐܝܡܢ ܕܐܡܝܪܗ ܩܕܝܫܘܬܗ ܩܐ ܕܝܝ ܩܕ ܐܙܠܢ ܗܘܐ ܬܡܐ ܦܬܐ ܠܦܬܐ، ܝܬܒܚ ܗܘܐ ܗܡܙܡܚ ܗܘܐ ܒܘܬ ܚܕܟܡܐ ܡܢܕܝܢ̈ܐ ܕܣܢܝܩܐ ܝܘܚ ܗܘܐ ܐܠܝܗܝ ܩܕ ܥܒܕܚ ܗܘܐ ܠܗܘܢ ܠܐܟܐ ܓܘ ܕܐܗܐ ܗܘܦܪܟܝܐ. ܘܕܡܓܕ ܪܒܐ ܒܣܝܡܐ ܩܕܝܫܘܬܐ ܕܦܛܪܝܪܟܐ، ܗܪ ܗܕܟ ܙܐ ܚܕܐ ܠܝ ܩܕ ܚܙܐ ܠܝ ܛܘܒܬܢܘܬܗ ܡܪܝ ܐܦܪܝܡ ܢܬܢܝܐܝܠ ܕܝܠܗ ܡܝܛܪܦܘܠܝܛܐ ܕܝܢ ܓܘ ܐܬܪܐ ܕܣܘܪܝܐ، ܘܠܚܣܝܘܬܗ ܡܪܝ ܢܪܣܝ ܕܝܠܗ ܐܦܣܩܘܦܐ ܕܝܢ ܓܘ ܐܝܪܢ، ܘܠܚܣܝܘܬܗ ܕܡܪܝ ܐܒܪܝܣ ܐܦܣܩܘܦܐ ܕܝܢ ܓܘ ܢܘܗܕܪܐ، ܗܪ ܒܕܗܝ ܥܕܢܐ ܙܐ ܚܣܝܘܬܗ ܡܪܝ ܐܠܝܐ. ܐܝܢܝ ܬܡܐ ܩܕܝܫܘܬܗ ܩܕ ܐܚܢܢ ܝܘܚ ܗܘܐ ܓܘ ܩܠܝܬܐ ܦܛܪܝܪܟܝܬܐ، ܓܘ ܒܝܬܐ ܕܓܢܢ، ܣܒܒ ܩܠܝܬܐ ܦܛܪܝܪܟܝܬܐ ܝܠܗ ܒܝܬܐ ܕܟܠ ܚܕ ܡܢܢ ܥܠܢ̈ܐ ܕܐܙܠܚ ܟܐ ܓܡܥܚ ܬܡܐ. ܒܛܥܢܢ ܡܢܬܐ ܩܐ ܟܠ ܐܪܚܘܬܐ ܕܦܝܫܠܗ ܥܒܝܕܬܐ ܩܐ ܕܝܢ، ܣܒܒ ܪܒܐ ܓܗ̈ܐ ܩܕܡܝܬ̈ܐ ܩܝܡܚ ܗܘܐ ܡܢ ܐܘܕܠܐ، ܩܕܝܫܘܬܐ ܕܦܛܪܝܪܟܐ ܘܛܘܒܬܢܘܬܐ ܕܡܪܝ ܐܦܪܝܡ ܘܐܢܐ، ܟܐ ܐܟܠܚ ܗܘܐ ܛܥܡܬܐ ܡܢ ܐܘܕܠܐ. ܬܡܐ ܕܪܫ ܠܢ ܗܘܡܙܡ ܠܢ ܗܪ ܓܘ ܩܠܝܬܐ ܦܛܪܝܪܟܝܬܐ، ܬܡܐ ܒܢܘܫܢ ܗܘܡܙܡ ܠܢ ܚܕܟܡܐ ܡܢܕܝܢ̈ܐ ܒܘܬ ܐܚܘܠܬ̈ܐ ܘܣܢܝܩܘܝܬ̈ܐ ܕܐܗܐ ܗܘܦܪܟܝܐ ܟܣܠܢ ܠܐܟܐ. ܘܫܟܘܪܐ ܝܘܢ ܐܠܗܐ ܒܡܓܕ ܝܗܘܐ ܡܢܕܝ ܕܪܫ ܠܢ ܬܡܐ ܒܚܙܝܐ ܝܘܢ ܗܘܐ ܬܡܐ ܚܕ ܪܘܚܐ ܕܒܣܝܡܘܬܐ، ܚܕ ܪܘܚܐ ܕܚܘܒܐ، ܚܕ ܪܘܚܐ ܕܐܝܟ ܕܐܢ ܪܘܚܐ ܕܐܠܗܐ ܦܠܚܐ ܝܗܘܐ ܬܡܐ ܓܘܢ. ܪܒܐ ܡܢܕܝܢ̈ܐ ܒܒܣܝܡܘܬܐ ܗܘܡܙܡܐ ܠܢ ܡܢ ܐܘܕܠܐ، ܩܕ ܚܙܚ ܡܘܕܝ ܝܠܗ ܗܘ ܡܢܕܝ ܒܘܫ ܨܦܝܝ ܘܒܘܫ ܛܒܐ ܩܕ ܥܒܕܚ ܠܗ ܐܚܢܢ ܓܘ ܕܐܗܐ ܗܘܦܪܟܝܐ. ܩܐ ܒܘܬ ܕܐܗܐ ܡܢܕܪܫ ܕܡܓܕ ܒܛܥܢܐ ܝܘܢ ܡܢܬܐ ܡܢ ܩܕܝܫܘܬܐ ܕܦܛܪܝܪܟܐ، ܩܕ ܐܢܝ ܝܘܡܢ̈ܐ ܕܐܚܢܢ ܡܘܪܐ ܠܢ ܒܣܝܡܘܬܐ ܡܢ ܐܘܕܠܐ، ܡܢ ܡܢܕܝܢ̈ܐ ܕܗܘܓܐ ܠܢ ܘܕܪܫ ܠܢ ܥܠܝܗܝ. ܘܗܠܒܬ ܐܢܐ ܡܢ ܥܕܢܐ ܕܫܡܫܘܬܝ ܕܝܘܢ ܗܘܝܐ ܫܡܫܐ ܫܢܬܐ 1982، ܘܓܘ ܟܗܢܘܬܐ ܕܝܝ ܘܓܘ ܐܦܣܩܘܦܘܬܐ ܕܝܝ، ܝܠܝܦܐ ܝܘܚ ܗܡܫܐ ܩܕ ܗܘܚ ܓܘ ܟܠ ܡܢܕܝ، ܕܗܘܚ ܐܝܟ ܕܐܡܪܚ ܗܝ ܫܠܡܘܬܐ، ܝܢ ܗܝ إطاعة ܐܚܢܢ ܩܕ ܝܗܒܚ ܠܗ ܩܐ ܥܕܬܐ ܘܩܐ ܪܫܢܘܬܐ ܕܥܕܬܐ. ܩܐ ܒܘܬ ܕܐܗܐ ܟܠ ܡܢܕܝ ܕܐܚܢܢ ܗܘܡܙܡ ܠܢ ܡܢ ܐܘܕܠܐ، ܗܘܓܐ ܠܢ ܐܠܗ، ܐܢܐ ܥܡ ܩܕܝܫܘܬܐ ܕܦܛܪܝܪܟܐ ܡܢ ܥܠܢ̈ܐ، ܗܘ ܡܢܕܝ ܕܦܝܫܐ ܝܠܗ ܛܠܝܒܐ ܡܢܝ، ܐܢܐ ܪܒܐ ܒܚܕܘܬܐ ܠܐܟܐ ܓܘ ܕܐܗܐ ܗܘܦܪܟܝܐ ܒܬ ܬܡܡܢ ܠܗ، ܩܕ ܚܙܚ ܩܕ ܐܢܫ̈ܐ ܙܐ ܗܘܝ ܒܚܝܠܐ ܕܐܠܗܐ، ܐܢ ܒܚܫܒܐ ܝܢܐ ܩܕ ܚܕܟܡܐ ܬܚܡܢܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܝܢܐ، ܗܡܘܢܐ ܝܘܢ ܩܕ ܗܘܝ ܪܒܐ ܪܒܐ ܚܕܝܐ ܒܚܝܠܐ ܕܐܠܗܐ ܡܢ ܡܢܕܝܢ̈ܐ ܕܗܘܓܐ ܠܢ. ܬܡܠ ܩܐ ܛܘܦܣܐ ܝܢ ܗܘܐ ܓܘ ܚܦܕܐ ܟܠܗ ܣܝܥܬ̈ܐ ܓܡܝܥܐ ܝܗܘܘ ܡܢ ܥܘܕܠܐ، ܟܗܢ̈ܐ، ܟܠܗ ܓܡܝܥܐ ܝܗܘܘ ܬܡܐ، ܐܝܢܝ ܕܣܘܝܕܢ ܝܗܘܘ. ܗܘܡܙܡ ܠܢ ܒܚܕ ܪܘܚܐ ܪܒܐ ܒܣܝܡܬܐ، ܘܐܢܐ ܗܡܘܢܐ ܝܘܢ ܩܕ ܚܙܐ ܠܘܟܘܢ ܪܒܐ ܡܢ ܫܟܠ̈ܐ ܡܘܨܠܝܐ ܠܢ ܐܚܢܢ ܓܘ ܓܡܥܝܬܐ ܕܝܢ ܬܡܐ. ܗܘܝ ܪܒܐ ܒܣܝܡ̈ܐ ܒܕܘܙܘܬܐ ܣܝܥܬܐ ܕܡܪܥܝܬܐ ܕܐܝܬܠܢ ܐܚܢܢ ܓܘ ܟܠܗ ܣܘܝܕܢ، ܪܒܐ ܒܒܣܝܡܘܬܐ، ܐܢܫ̈ܐ ܚܟܝܡ̈ܐ، ܐܢܫ̈ܐ ܦܪܡܝܢ̈ܐ، ܩܕ ܩܘܒܠ ܠܗܘܢ ܘܗܘܡܙܡ ܠܢ ܡܢ ܥܘܕܠܐ ܩܕ ܚܙܚ ܡܘܕܝ ܡܨܚ ܐܢ ܡܢܕܝܢ̈ܐ ܕܝܗܘܘ ܚܘܓܝܐ ܐܠܗ ܕܪܝܫܐ ܩܕ ܦܝܫܝ ܬܘܡܡܐ ܠܐܟܐ. ܒܥܝܢ ܛܥܢܢ ܙܐ ܡܢܬܐ ܒܕܘܙܘܬܐ ܪܒܐ ܡܢ ܚܣܝܘܬܐ ܕܡܪܝ ܐܠܝܐ ܩܕ ܐܢܐ، ܐܦܢ ܗܘ ܠܐ ܝܠܗ ܠܐܟܐ، ܐܝܢܐ ܗܡܘܢܐ ܝܘܢ ܩܕ ܥܡܢ ܝܠܗ ܒܫܡܥܬܢ، ܒܠܟܐ ܕܝܠܗ ܒܫܡܥܐ ܩܕ ܗܘܐ ܪܒܐ ܒܣܝܡܐ ܩܕ ܐܢ ܥܕܢܬܐ ܕܗܘܐ ܠܝ ܓܘ ܒܓܕܕ، ܪܒܐ ܚܡܠ ܠܝ ܩܕ ܪܒܐ ܩܡ ܡܚܕܪ ܠܝ ܒܕܘܟܢ̈ܐ ܦܪ̈ܝܫܐ، ܚܫ ܠܝ ܡܕܝܢܬܐ ܕܝܝ ܕܝܠܗ ܕܘܪܐ، ܚܙܝܐ ܠܝ ܬܡܐ ܐܘܦ ܐܝܢ ܐܢܫ̈ܐ ܕܝܢܐ ܡܢ ܬܠ ܡܚܡܕ، ܥܘܡܪܐ ܕܡܪܝ ܥܒܕܝܫܘܥ، ܥܘܡܪܐ ܕܡܪܬܝ ܡܪܝܡ، ܨܠܘܬܐ ܘܡܛܝ ܠܢ، ܙܪܝ ܠܒܝܬ ܩܒܘܪܐ ܕܡܪܝ ܝܘܣܦ، ܐܝܢܝ ܕܦܝܫܐ ܝܠܗ ܡܘܬܒܐ ܬܡܐ، ܘܚܕܟܡܐ ܡܢ ܟܗܢ̈ܐ ܕܝܢ، ܘܚܫ ܠܝ ܙܐ ܥܘܡܪܐ ܕܡܪܝ ܙܝܥܐ ܓܘ ܡܝܟܢܝܟ، ܐܢܝ ܟܠܗ ܚܙܝܐ ܝܘܢ. ܓܘ ܓܪܒܝܐ ܙܐ ܐܝܟ ܕܐܡܝܪܝ ܛܥܢܢ ܡܢܬܐ ܡܢ ܚܣܝܘܬܐ ܕܡܪܝ ܐܒܪܣ، ܐܘܦ ܗܘ ܗܘܐ ܪܒܐ ܒܣܝܡܐ ܒܕܘܙܘܬܐ، ܩܕ ܪܒܐ ܗܘܝܪܗ ܩܐ ܕܝܝ ܒܕܐܢܝ ܣܦܪ̈ܐ. ܝܥܢܝ ܐܢܐ ܒܕܘܙܘܬܐ ܚܝܫܐ ܝܘܢ ܪܒܐ ܓܗ̈ܐ ܠܓܡܥܝܬ̈ܐ ܘܠܟܢܘܫܝ̈ܐ، ܐܝܢܐ ܕܡܓܕ ܐܝܐ ܓܗܐ ܝܗܘܐ ܚܕ ܣܦܪ ܪܒܐ ܪܒܐ ܒܣܝܡܬܐ، ܪܒܐ ܝܘܢ ܚܡܝܠܐ ܓܘܗ، ܫܟܪܢ ܐܠܗܐ. ممكن ܓܘ ܦܪܩܬܐ ܒܠܟܐ ܒܬ ܗܡܙܡܢ ܚܕ ܡܢܕܝ ܪܒܐ ܙܥܘܪܐ ܩܐ ܕܝܘܟܘܢ، ܩܕ ܚܕ ܡܢ ܡܢܕܝܢ̈ܐ ܩܕ ܒܬ ܥܒܕܚ ܠܗܘܢ. ܗܪ ܕܗܝ ܥܕܢܐ ܙܐ ܚܕܝ ܗܘܐ ܠܝ ܪܒܐ ܩܕ ܛܘܒܬܢܘܬܐ ܡܪܝ ܦܘܠܘܣ ܬܠܝܬܝܐ ܢܘܢܐ، ܝܥܢܝ ܦܛܪܝܪܟܐ ܕܥܕܬܐ ܟܠܕܝܬܐ، ܩܕ ܐܬܐ ܗܘܐ ܠܗ ܬܡܐ ܠܓܪܒܝܐ، ܚܫ ܗܘܐ ܠܢ ܬܦܩ ܗܘܐ ܠܢ ܒܝܗ ܓܘ ܚܕ تخرج ܕܐܝܬ ܗܘܐ ܬܡܐ ܕطلاب ܕكلية ܕܒܒܠ. ܪܒܐ ܚܕܝ ܠܝ ܒܕܘܙܘܬܐ ܐܝܡܢ ܩܡ ܚܙܐ ܠܝ ܐܝܕܗ ܦܬܝܚܐ ܝܠܗ، ܚܦܩ ܠܢ ܥܘܕܠܐ، ܢܫܩ ܠܢ ܥܘܕܠܐ، ܣܒܒ ܝܕܥܢ ܐܢܐ ܡܢ ܐܘܣܬܪܠܝܐ ܕܝܘܚ ܗܘܝܐ ܡܢ ܥܘܕܠܐ ܚܕ ܥܕܢܐ ܬܦܝܩܐ ܝܘܚ ܬܡܐ. ܗܪ ܕܗܝ ܥܕܢܐ ܙܐ ܒܥܝܢ ܡܕܥܢܘܟܘܢ ܩܕ ܩܕܝܫܘܬ ܦܛܪܝܪܟܐ ܙܐ ܡܪܝ ܐܘܐ ܩܕ ܚܕ ܟܬܒܐ ܥܒܝܕܐ ܝܠܗ ܗܠܒܬ ܒEnglish، ܐܝܢܐ ܦܝܫܐ ܝܠܗ ܬܘܪܓܡܐ ܒܠܫܢܐ ܥܪܒܝܐ، ܫܡܗ ܝܠܗ أسرار الكنيسة، ܐܪ̈ܙܐ ܕܥܕܬܐ. ܐܢܐ ܩܐ ܩܫ̈ܐ ܟܠܗ ܡܘܕܥ ܠܝ ܩܕ ܒܬ ܡܕܥܝ ܩܕ ܟܠ ܚܕ ܐܢܫܐ ܕܒܥܐ ܡܨܐ ܫܩܠ ܚܕܐ ܐܣܚܬܐ ܡܢܝܗܝ ܩܐ ܗܘ ܐܢܫܐ ܕܒܥܐ ܩܪܐ ܠܗ، ܗܠܒܬ ܒܠܫܢܐ ܥܪܒܝܐ ܐܝܢܐ ܐܘܦ ܙܐ ܒܠܫܢܐ ܐܢܓܠܣܢܝܐ. ܒܚܝܠܐ ܕܐܠܗܐ ܩܕ ܐܝܟ ܕܦܪܡܝ ܗܘܐ ܠܝ ܡܢ ܩܕܝܫܘܬܐ ܩܕ ممكن ܝܠܗ ܒܠܟܐ ܥܒܕ ܠܢ ܚܕ زيارة ܘܪܒܐ ܒܚܕܢ ܩܕ ܐܬܐ ܠܐܟܐ ܘܬܦܩܚ ܒܝܗ، ܚܙܚ ܠܗ ܐܚܢܢ ܡܢ ܩܘܪܒܐ ܘܐܚܬܘܢ ܙܐ ܡܢ ܩܘܪܒܐ ܐܢ ܡܪܝܐ ܒܣܡܐ ܠܗ. ܟܪܘܙܘܬܐ ܕܐܕܝܘܡ ܒܥܝܢ ܥܒܕܢܗ ܝܠܗ، ܒܟܪܝܘܬܐ ܒܥܝܢ ܐܡܪܢ، ܝܠܗ ܡܢ ܩܦܠܐܘܢ 12 ܕܠܘܩܐ ܘܦܪܩܬܗ، ܘܚܪܬܐ ܥܒܪܬܐ ܝܠܗ ܓܘ ܩܦܠܐܘܢ ܕܠܘܩܐ 13. ܐܝܢܐ ܒܬ ܗܡܙܡܢ ܒܘܫ ܙܘܕܐ ܒܣ ܕܩܦܠܐܘܢ 13. ܓܘܗ ܒܚܙܝܐ ܝܘܚ، ܡܨܢ ܝܗܒܢ ܠܗ title ܝܢ عنوان ܕܐܗܐ ܟܪܘܙܘܬܐ ܝܠܗ ܡܢ ܬܘܒܬܟܪܘܬܐ ܩܐ ܝܗܒܠܬܐ ܕܥܘܢܝܬ̈ܐ. ܡܢ ܬܘܒܬܟܪܘܬܐ، ܡܢ توبة ܩܐ ܝܗܒܠܬܐ ܕܥܘܢܝܬ̈ܐ، من التوبة إلى الثمر. ܓܘ ܕܐܗܐ ܡܢܕܝ ܐܚܢܢ ܒܚܙܝܐ ܝܘܚ ܩܕ ܬܠܬܐ ܡܢܕܝܢ̈ܐ ܦܝܫܐ ܝܢܐ ܕܪܝܫܐ ܓܘ ܕܐܗܐ ܦܣܘܩܐ، ܓܘ ܕܐܗܐ ܩܦܠܐܘܢ. ܐܝܢܐ ܒܕܘܙܘܬܐ ܟܠܗ ܓܡܘܥܐ ܝܢܐ ܠܚܕ ܡܢܕܝ، ܩܕ ܡܚܙܘܝܐ ܝܠܗ ܕܐܟܝ ܝܠܗ ܐܘܪܚܐ ܩܐ ܐܠܗܐ، ܕܐܟܝ ܒܪܢܫܐ ܡܨܐ ܡܛܐ ܠܐܠܗܐ. ܗܝ ܩܕܡܝܬܐ ܩܕ ܝܠܗ ܒܟܝܕܬܐ، ܒܟܝܕܢ ܝܠܗ ܡܫܝܚܐ ܩܐ ܬܘܒܬܟܪܘܬܐ. ܬܘܒܬܟܪܘܬܐ ܝܠܗ ܠܫܢܐ ܦܪܣܝܐ ܒܘܫ ܙܘܕܐ ܡܦܠܚܚ ܠܗ ܐܚܢܢ، ܝܥܢܝ ܡܥܢܝܐ ܕܝܗ ܝܠܗ ܬܝܒܘܬܐ ܝܢ توبة ܝܢ repentance. ܗܝ ܕܬܪܝ ܝܠܗ ܩܕ ܐܢ ܒܪܢܫܐ ܦܝܫܐ ܝܠܗ ܬܘܒܐ ܕܐܟܝ ܒܬ ܝܗܒܠ ܛܥܘܢܝܬ̈ܐ. ܐܝܡܢ ܕܚܕ ܐܢܫܐ ܗܘܝܐ ܝܠܗ ܡܓܕ ܟܪܣܛܝܢܐ ܒܬ ܝܗܒܠ ܛܥܘܢܝܬ̈ܐ ܝܢ ܠܐ ܝܗܒܠ ܛܥܘܢܝܬ̈ܐ. ܘܗܘ ܐܚܪܢܐ ܕܬܠܬܐ ܝܠܗ ܓܠܝܬܐ ܝܢ proclamation ܕܡܠܟܘܬܐ ܕܐܠܗܐ ܝܢ ܚܝܠܐ ܕܡܠܟܘܬܐ ܕܐܠܗܐ. ܡܢܕܝ ܩܕܡܝܐ ܒܫܡܥܐ ܝܘܚ ܓܘ ܕܐܗܐ ܩܦܠܐܘܢ 13 ܒܐܡܪܐ ܒܐܬܝܐ ܝܢܐ ܐܢܫ̈ܐ ܓܠܝܠܝ̈ܐ ܡܢ جليل. ܐܬܝܐ ܝܢܐ ܬܡܐ ܟܣ ܡܪܢ ܗܡܙܘܡܐ ܝܢܐ ܥܡܗ. ܒܐܡܪܐ ܝܠܗ ܩܕ ܦܝܠܛܘܣ ܚܒܛ ܠܗ ܕܡܐ ܕܪܒܐ ܐܢܫ̈ܐ ܡܢ ܕܒܚܝܗܝ، ܝܥܢܝ ܩܛܝܠܐ ܝܠܗ ܦܝܠܛܘܣ، ܠܐ ܥܒܪܢ ܓܘ ܕܗܝ ܩܨܬ. ܐܝܢܐ ܡܫܝܚܐ ܒܐܬܝܐ ܝܠܗ ܩܕ ܐܡܪ ܩܐ ܕܝܢ، ܐܢܝ ܓܠܝܠܝ̈ܐ ܕܩܛܝܠܐ ܝܠܗ ܦܝܠܛܘܣ، ܝܐ ܪܒ ܝܗܘܘ ܒܘܫ ܚܛܝ̈ܐ ܡܢ ܟܠܗ ܐܢܫ̈ܐ ܕܒܥܡܪܐ ܝܗܘܘ ܬܡܐ؟ ܡܫܝܚܐ ܒܐܡܪܐ ܝܠܗ ܠܐ. ܐܝܢܐ ܐܘܦ ܐܚܬܘܢ ܐܢ ܠܐ ܕܥܪܝܬܘܢ ܘܬܘܒܝܬܘܢ، ܐܝܟ ܕܝܗܝ ܒܬ ܬܠܩܝܬܘܢ. ܡܘܚܒ̈ܝ، ܐܚܢܢ ܪܒܐ ܓܗ̈ܐ ܕܡܓܕ ܟܐ ܒܠܓܚ ܒܚܛܝ̈ܬܐ ܕܐܚܪ̈ܢܐ. ܐܚܢܢ ܪܒܐ ܓܗ̈ܐ ܟܐ ܒܠܓܚ ܒܚܛܝ̈ܬܐ ܕܐܚܪ̈ܢܐ. ܗܡܫܐ ܓܫܩܬܢ ܝܠܗ ܚܠܛܐ ܕܗܘ ܕܝܠܗ ܒܪܩܘܒܠܝ. ܐܝܢܐ deep inside، ܐܢܐ ܗܝܟ ܥܕܢܐ ܚܠܛܐ ܕܝܝ ܠܐ ܚܙܢ. ܪܒܐ ܓܗ̈ܐ ܡܨܢ ܕܝܢܢ ܩܕ ܐܘܐ ܐܢܫܐ ܓܢܒܐ ܝܠܗ، ܕܓܠܐ ܝܠܗ، ܗܡܙܡܢ̈ܐ ܕܒܘܚܬܢ ܝܠܗ، ܦܠܢ ܡܢܕܝ، ܦܠܢ ܡܢܕܝ، ܦܠܢ ܡܢܕܝ. ܐܝܢܐ ܐܢܐ ܗܝܟ ܥܕܢܐ ܠܐ ܟܠܢ ܓܘ ܢܘܪܐ ܕܗܝܡܢܘܬܐ، mirror ܕfaith، ܓܫܩܢ ܠܓܢܝ، ܚܙܢ ܓܢܝ، ܐܢܐ ܡܘܕܝ. ܡܫܝܚܐ ܩܡ ܡܠܦ ܠܢ، ܫܘܒܚܐ ܠܫܡܗ، ܐܡܝܪܗ ܩܕܡܝܬܐ، ܩܪܝܬܡ ܓܘ ܥܝܢܘܟ ܦܠܛ ܠܗ، ܩܕ ܡܨܬ ܚܙܝܬ ܓܠܐ ܕܝܠܗ ܓܘ ܥܝܢܐ ܕܐܚܘܢܘܟ. ܪܒܐ ܓܗ̈ܐ ܐܚܢܢ، ܒܠܟܐ ܒܐܡܪܐ ܝܘܢ ܐܚܢܢ، ܠܐ ܝܘܢ ܒܐܡܪܐ ܐܚܬܘܢ، ܐܚܢܢ ܟܠܢ، ܪܒܐ ܓܗ̈ܐ ܬܘܢܝܐ ܝܘܢ، ܐܡܝܪܐ ܝܘܢ، ܟܐ ܗܘܚ ܓܘ ܥܕܬܐ ܝܬܝܒܐ. ܐܝܢܐ ܒܕܘܙܘܬܐ ܟܐ ܗܘܚ ܝܬܝܒܐ ܓܘ ܥܕܬܐ ܒܦܓܪܐ، ܠܐ ܒܪܘܚܐ. ܠܐ ܒܪܘܚܐ، ܐܠܐ ܒܦܓܪܐ ܐܚܟܝ. ܟܐ ܗܘܝܐ ܥܝܢܢ ܓܫܘܩܐ ܠܐܟܐ ܬܡܐ، ܡܢܝ ܥܒܪܗ، ܡܢܝ ܦܠܛ ܠܗ، ܡܘܕܝ ܝܠܗ ܠܒܝܫܬܐ، ܡܘܕܝ ܝܠܗ ܠܒܝܫܐ. ܟܐ ܗܘܚ ܗܡܫܐ ܓܘ ܕܐܗܐ معمعة، ܓܘ ܕܐܗܐ ܕܝܘܢ ܒܕܝܢܐ ܚܕ ܩܐ ܕܗܘ ܐܚܪܢܐ. ܡܫܝܚܐ ܡܠܘܦܢ ܝܠܗ، ܒܐܡܪܐ ܝܠܗ ܐܢܬ ܠܐ ܒܠܘܓ، ܠܐ ܒܠܘܓ ܓܫܩ ܒܕܐܘܐ ܐܢܫܐ ܡܘܕܝ ܚܛܝܬܐ ܒܥܒܕܐ ܝܠܗ، ܝܢ ܡܘܕܝ ܚܛܝܬܐ ܐܝ ܒܥܒܕܐ ܝܠܗ. ܐܢܬ ܩܕܡܝܬܐ ܓܫܩ ܠܠܒܐ ܕܓܢܘܟ. ܓܫܩ ܗܘ ܡܢܕܝ ܕܝܠܗ ܓܘ ܠܒܐ ܕܓܢܘܟ، ܓܘ ܚܝܠܐ ܕܓܢܘܟ، ܓܘ ܬܚܡܢܬܐ ܕܓܢܘܟ. ܒܩܘܪܢ ܝܠܗ ܡܫܝܚܐ ܩܕ ܡܠܘܦܢ ܝܠܗ ܒܚܦܨܠܗ، ܝܬܚ ܝܡܪܚ، ܩܡܘܕܝ ܐܗܐ ܐܢܫܐ ܗܕܟܐ ܝܠܗ، ܩܡܘܕܝ ܐܗܐ ܒܟܬܐ ܗܕܟܐ ܝܠܗ. ܐܝܢܐ ܒܕܘܙܘܬܐ ܐܢ ܒܩܪܚ ܠܗ ܓܢܢ ܩܕ ܐܡܪܚ ܐܠܗܐ ܡܘܕܝ ܒܥܐ ܓܘ ܚܝ̈ܐ ܕܝܝ، ܓܘ حياة ܕܝܝ، ܐܠܗܐ ܡܘ ܒܥܐ ܡܢܝ. ܝܕܥܝܬܘܢ ܡܘܚܒ̈ܝ ܩܕ ܡܫܝܚܐ ܡܠܘܦܐ ܝܠܗ، ܡܢ ܓܒܐ ܕܐܢܬ ܝܬܒܬ ܘܕܝܢܬ ܩܐ ܚܕ ܒܪܢܫܐ ܕܝܠܗ ܒܪܩܘܒܠܘܟ، ܚܛܝܐ ܝܠܗ، ܓܢܒܐ ܝܠܗ، ܩܛܘܠܐ ܝܠܗ، ܙܢܝܐ ܝܠܗ، ܦܠܢ ܡܢܕܝ، ܦܠܢ ܡܢܕܝ، ܐܢܬ ܬܘ ܕܘܢܐ ܓܢܘܟ ܒܓܢܘܟ. ܬܘ ܬܘܒ. ܩܡ ܡܠܦ ܠܢ ܡܫܝܚܐ ܒܕܐܗܐ ܡܢܕܝ، ܐܢ ܐܢܫ̈ܐ ܕܩܡ ܩܛܠ ܠܗܘܢ ܦܝܠܛܘܣ، ܠܐ ܚܫܒܝܬܘܢ ܝܗܘܘ ܒܘܫ ܚܛܝ̈ܐ ܡܢ ܟܠܗ ܐܢܫ̈ܐ ܕܝܗܘܘ ܒܚܝܐ ܓܘ ܓܠܝܠܐ. ܐܝܢܐ ܒܕܝܪܐ ܝܠܗ ܩܕ ܐܡܪ ܩܐ ܕܝܢ، ܐܠܐ ܬܘܒܝܬܘܢ، ܐܘܦ ܐܚܬܘܢ ܐܝܟ ܕܝܗܝ ܒܬ ܬܠܩܝܬܘܢ. ܐܠܐ ܬܘܒܝܬܘܢ. So ܡܘܕܝ ܝܠܗ توبة؟ ܡܘܕܝ ܝܠܗ repentance؟ ܡܘܕܝ ܝܠܗ ܕܝܪܬܐ ܠܓܒܐ ܕܐܠܗܐ؟ ܝܕܥܝܬܘܢ ܟܠ ܚܛܝܬܐ ܕܒܪܢܫܐ ܥܒܕ ܠܗ ܝܠܗ انفصال ܡܢ ܐܠܗܐ، ܝܠܗ ܦܪܫܬܐ ܡܢ ܐܠܗܐ، ܝܠܗ ܚܕ separation. ܐܝܡܢ ܓܘܪܐ ܒܟܬܐ ܢܦܠܝ ܠܐܘܕܠܐ، ܕܪܫܝ ܡܢ ܐܘܕܠܐ، ܒܟܬܐ ܒܬ ܐܡܪܐ ܐܢܐ ܒܬ ܦܠܛܢ، ܒܬ ܐܙܠܢ ܚܝܢ ܒܢܘܫܝ، ܝܢ ܓܒܪܐ ܒܬ ܐܡܪ ܐܢܐ ܒܬ ܦܠܛܢ ܒܬ ܐܙܠܢ ܚܝܢ ܒܢܘܫܝ. ܐܢܝ ܐܝܟ ܓܘܪܐ ܒܟܬܐ ܠܐ ܝܢܐ ܦܪܝܫܐ ܡܢ ܐܘܕܠܐ، ܗܠ ܕܗܝ ܥܕܢܐ ܕܥܕܬܐ ܫܪܝܐ ܠܗܘܢ. ܐܝܢܐ ܡܐܟܐ ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ separation، ܗܘܝܐ ܝܠܗ انفصال. ܟܠ ܚܕ ܒܚܫܐ ܝܠܗ ܩܐ ܓܢܗ. ܐܚܢܢ ܝܘܚ ܟܠܦܬ ܕܐܠܗܐ. ܐܝܡܢ ܕܡܢ ܐܠܗܐ ܒܪܚܩܐ ܝܘܚ، ܦܘܩܕܢܐ ܕܐܠܗܐ ܠܐ ܝܘܚ ܒܥܒܕܐ، ܡܘܕܝ ܝܠܗ ܒܗܘܝܐ ܬܡܐ؟ ܝܠܗ ܗܝ separation. ܐܚܢܢ ܡܢ ܐܠܗܐ ܒܪܚܩܐ ܝܘܚ ܘܐܠܗܐ ܒܟܠܝܐ ܝܠܗ ܦܪܘܓܐ ܝܠܗ ܒܝܢ. ܐܝܢܐ توبة ܡܘܕܝ ܝܠܗ؟ ܬܝܒܘܬܐ ܡܘܕܝ ܝܠܗ؟ Repentance ܡܘܕܝ ܝܠܗ؟ ܐܝܡܢ ܕܒܪܢܫܐ ܕܥܪ، ܚܛܝܬܗ ܫܒܩ ܠܗ ܠܚܕܐ ܦܬܐ ܘܐܡܪ ܐܝܟ ܕܗܘ ܒܪܘܢܐ ܐܣܘܛܐ، ܕܗܘ ابن المبذر، ܝܢ prodigal son، ܩܕ ܐܡܝܪܗ ܝܐ ܒܒܝ، ܚܛܐ ܠܝ ܒܫܡܝܐ ܘܩܡܘܟ، ܘܠܐ ܝܘܢ ܚܫܝܚܐ ܐܢܐ ܕܒܪܘܢܘܟ ܦܝܫܢ ܩܪܝܐ، ܐܠܐ ܥܒܕ ܠܝ ܚܕ ܡܢ ܪ̈ܓܘܬܐ ܕܝܘܟ. So ܪܒܐ ܓܗ̈ܐ ܡܘܚܒ̈ܝ ܝܕܥܝܬܘܢ ܬܘܒܬܐ ܕܒܪܢܫܐ ܕܥܪ ܡܢ ܦܘܠܚܢܗ ܠܐ ܒܣܝܡܐ، ܟܐ ܫܪܝܐ ܒܚܕ ܕܡܥܐ ܕܥܝܢܐ. ܟܐ ܫܪܝܐ قداسة. ܒܚܕ ܡܢܕܝ ܚܕ ܒܠܟܐ ܩܛܥܬܐ ܪܒܐ ܪܒܐ ܙܥܘܪܬܐ. ܒܪܢܫܐ ܟܐ ܫܒܩ ܠܗ ܟܠ ܡܢܕܝ ܕܝܠܗ ܚܝܐ ܚܝܘܗ ܠܐ ܒܣܝܡܐ ܩܕ ܕܥܪ ܠܓܒܐ ܕܐܠܗܐ. ܘܟܐ ܒܠܓܚ ܗܝ ܥܕܢܐ ܒܚܠܡܬܢ ܘܩܪܒܢܬܢ ܠܓܒܐ ܕܐܠܗܐ. ܗܘ ܡܢܕܝ ܕܬܪܝ ܕܚܙܐ ܠܢ ܓܘ ܕܐܗܐ ܐܘܢܓܠܝܘܢ ܒܚܙܝܐ ܝܘܚ ܩܕ ܐܠܗܐ ܡܠܘܦܢ ܕܝܠܗ ܪܒܐ ܒܝܢܢܐ. ܡܠܘܦܢ ܝܠܗ ܡܢ ܕܐܗܐ ܡܬܠܐ ܕܐܕܝܘܡ ܩܪܐ ܠܢ ܓܘ ܐܘܢܓܠܝܘܢ ܡܢ ܐܝܠܢܐ ܕܬܐܢܐ. ܩܕ ܗܘ ܡܪܐ ܕܟܪܡܐ ܐܬܐ ܠܗ ܐܡܝܪܗ ܩܐ ܕܗܘ ܦܠܚܐ ܦܪܡ ܠܗ ܐܗܐ ܐܝܠܢܐ، ܣܒܒ ܛܥܘܢܝܬܐ ܠܐ ܝܠܗ ܒܝܗܒܐ. ܐܝܢܐ ܡܪܐ ܕܟܪܡܐ ܡܘ ܐܡܝܪܗ؟ ܐܡܝܪܗ ܫܒܘܩ ܠܗ ܚܕܐ ܫܢܬܐ ܐܚܪܬܐ، ܫܒܘܩ ܠܗ ܚܕܐ ܫܢܬܐ ܐܚܪܬܐ. ܡܘܕܝ ܫܟܠܐ ܫܦܝܪܐ ܐܠܗܐ ܒܝܗܒܐ ܝܠܗ، ܡܚܙܘܝܐ ܝܠܗ ܪ̈ܚܡܐ ܕܝܗ، ܪ̈ܚܡܐ ܕܐܠܗܐ. ܐܠܗܐ ܠܐ ܡܠܝܙ، ܠܐ ܝܠܗ ܐܝܟ ܕܝܢ ܒܪܢܫܐ. ܐܠܗܐ ܠܐ ܡܠܝܙ ܓܘ ܚܛܝܬ̈ܐ ܕܝܗ. ܐܠܗܐ ܪܒܐ ܓܗ̈ܐ ܚܙܐ ܠܢ ܚܛܝܬ̈ܢ ܣܝܩܐ ܝܢܐ ܗܠ ܩܡ ܟܘܪܣܝܐ ܕܝܗ. ܗܠ ܩܡ ܟܘܪܣܝܐ ܕܝܗ ܚܛܝܬ̈ܢ ܣܝܩܐ ܝܢܐ. ܐܝܢܐ ܠܐ ܥܒܕ ܕܝܘܢ ܓܠܕܐ. ܟܐ ܡܪܝܟ ܒܝܢܐ. ܩܡܘ ܟܐ ܡܪܝܟ ܒܝܢܐ؟ ܒܚܙܝܬܘܢ ܪܒܐ ܓܗ̈ܐ ܚܕܟܡܐ ܐܢܫ̈ܐ ܒܐܡܪܝ، ܩܡܘ ܐܗܐ ܐܢܫܐ ܪܒܐ ܚܪܒܐ ܝܠܗ، ܪܒܐ ܠܐ ܨܦܝܝ ܐܢܫܐ ܝܠܗ. ܐܝܢܐ ܗܡܫܐ ܒܚܙܝܐ ܕܘܠܗ ܡܢ ܡܢܬܝܬܐ ܠܡܢܬܝܬܐ. ܒܐܡܪܐ ܝܠܗ ܕܘܝܕ ܡܠܟܐ: ܠܐ ܬܚܣܡ ܒܓܒܪܐ ܕܥܒܕ ܥܘܠܐ ܘܡܨܠܚܐ ܐܘܪܚܗ. ܠܐ ܒܚܠܬ ܒܚܕ ܐܢܫܐ ܕܥܒܕ ܚܛܝܬܐ، ܦܘܠܚܢܐ ܠܐ ܒܣܝܡܐ ܘܡܢܬܐ. ܠܐ ܒܚܠܬ ܕܗܘ ܐܢܫܐ. ܣܒܒ ܝܘܡܢܐ ܝܠܗ، ܐܠܗܐ ܒܬ ܥܒܕ ܕܝܘܢ. ܩܐ ܒܘܬ ܕܐܗܐ ܐܠܗܐ ܡܪܝܟ ܒܝܢܗ. ܠܐ ܒܣܡܐ ܠܗ ܒܡܘܬܐ ܕܚܛܝܐ، ܗܠ ܐܝܓܗ ܕܐܡܪܐ ܬܘܒ ܘܕܥܪ ܡܢ ܥܘܠܗ، ܚܪܬܐ ܫܩܠ ܠܗ. ܐܠܗܐ ܒܝܢܗ ܪܒܐ ܝܪܝܟܬܐ ܝܠܗ. ܝܗܒܠ ܠܢ ܦܪܣܬ، ܐܝܢܐ ܗܝ ܦܪܣܬ ܕܝܗܒܠ ܠܗ ܩܐ ܕܝܢ، ܠܐ ܩܕ ܥܒܪܚ ܘܦܝܫܚ ܓܘ ܚܛܝܬܐ، ܠܐ، ܐܠܐ ܩܕ ܝܗܒܚ ܛܥܘܢܝܬ̈ܐ. ܘܗܝ ܛܥܘܢܬܐ ܕܐܠܗܐ ܒܛܠܒܐ ܝܠܗ ܡܢܢ ܐܚܢܢ ܩܕ ܝܗܒܚ ܠܗ، ܕܘܙܘܬܐ ܠܐ ܝܠܗ تدين. ܠܐ ܝܠܗ ܩܕ ܐܚܟܝ، ܐܝܟ ܕܐܡܪܢ، ܒܚܕܟܡܐ ܣܦܝܢܘܝܬ̈ܐ ܐܢܐ ܕܒܝܩܐ ܝܘܢ، ܐܙܠܢ ܓܘ ܫܢܬܐ ܚܕܐ ܓܗܐ ܝܢ ܬܪܝ ܓܗ̈ܐ ܠܥܕܬܐ، ܐܢ ܐܝܬ ܠܝ ܬܥܙܝܐ ܒܬ ܐܙܠܢ ܠܥܕܬܐ، ܐܢ ܠܝܬ ܠܝ ܬܥܙܝܐ ܠܐ ܐܙܠܢ ܠܥܕܬܐ. ܡܘܚܒ̈ܝ، ܡܝܬܐ ܠܐ ܡܚܝܐ ܠܗ ܥܕܬܐ. ܡܫܝܚܐ ܓܪܓ ܡܚܝܐ ܠܗ ܥܕܬܐ. ܠܐ ܗܘܝܐ ܡܝܬܐ ܡܚܝܐ ܠܗ ܥܕܬܐ. ܥܕܬܐ ܟܐ ܚܝܐ ܒܡܫܝܚܐ. ܕܫܡܥܘܢ ܟܐܦܐ ܐܡܝܪܗ ܕܐܢܬ ܝܘܬ ܡܫܝܚܐ، ܒܪܘܢܐ ܕܐܠܗܐ ܚܝܐ. ܩܐ ܒܘܬ ܕܐܗܐ، ܗܘ ܡܢܕܝ ܕܐܠܗܐ ܒܛܠܒܐ ܝܠܗ، ܐܢ ܛܥܘܢܝܬ̈ܐ، ܝܢ fruits ܕܐܠܗܐ ܒܛܠܒܐ ܝܠܗ ܡܢܢ ܝܠܗ ܡܚܒܬܐ، ܝܠܗ ܡܟܦܬܐ ܕܓܢܐ، تواضع، humility، humbleness. ܝܥܢܝ ܕܐܕܝܘܡ ܚܙܐ ܠܘܟܘܢ ܓܘ ܩܪܝܢܐ، ܐܫܥܝܐ ܡܘܕܝ ܝܠܗ ܒܐܡܪܐ؟ ܟܠ ܪܘܚܐ ܪܡܬܐ ܒܬ ܦܝܫܐ ܡܘܟܦܬܐ. ܐܫܥܝܐ ܒܗܡܙܡܢ ܕܐܠܗܐ ܒܐܡܪܐ ܝܠܗ ܟܠ ܪܘܚܐ ܪܡܬܐ ܒܬ ܦܝܫܐ ܡܘܟܦܬܐ. ܛܥܘܢܝܬ̈ܐ ܙܐ ܝܢܐ ܦܚܠܬܐ. ܗܪ ܒܕܗܝ ܥܕܢܐ ܙܐ ܝܠܗ ܗܝ trust، ܗܝ أمانة. ܗܪ ܒܕܗܝ ܥܕܢܐ ܩܕܝܫܘܬܐ ܘܚܠܡܬ ܩܐ ܐܚܪ̈ܢܐ. خدمة ܩܐ ܐܢܫ̈ܐ ܐܚܪ̈ܢܐ. خدمة ܩܐ ܐܢܫ̈ܐ ܐܚܪ̈ܢܐ. ܐܝܟ ܕܝܢ ܗܘܐ ܓܘ ܥܘܡܪܐ ܕܡܪܬܝ ܡܪܝܡ ܓܘ ܕܗܘܟ، ܡܟܪܘܙܐ ܝܢ ܗܘܐ ܒܐܡܪܐ، ܗܘ ܡܢܕܝ ܨܦܝܝ ܐܢܫܐ ܩܕ ܥܒܕ ܠܗ، ܕܐܠܗܐ ܪ̈ܚܡܐ ܒܛܠܒܐ ܝܠܗ. ܪ̈ܚܡܐ ܩܕ ܐܢܫܐ ܥܒܕ ܡܢ ܐܚܪ̈ܢܐ. ܪܒܐ ܓܗ̈ܐ ܐܝܟ ܕܐܡܝܪܝ، ܡܚܠܝܬܐ ܝܢ ܗܘܐ ܓܘ ܥܘܡܪܐ ܕܡܪܝ ܝܘܚܢܢ، ܐܡܝܪܝ ܪܒܐ ܓܗ̈ܐ ܐܝܓܗ ܕܝܘܚ ܗܘܐ ܐܚܢܢ ܓܘ عراق، ܐܬܝ ܗܘܐ ܚܕ ܐܢܫܐ ܡܣܟܢܐ ܛܠܒ ܗܘܐ ܡܢܢ ܙܘܙܐ ܝܢ ܗܝܪܬܐ، ܡܚܝ ܗܘܐ ܬܪܥܢ، ܡܘܕܝ ܓܘܘܒܚ ܗܘܐ ܠܗ؟ ܐܡܪܚ ܗܘܐ روح الله يعطيك. ܠܐ ܝܠܗ؟ ܚܘܫ ܐܠܗܐ ܝܗܒܠ ܠܘܟ. ܐܠܗܐ ܝܕܥ ܪܒܐ ܨܦܝܝ ܒܬ ܝܗܒܠ ܠܗ ܝܢ ܠܐ ܝܗܒܠ ܠܗ، ܗܝ ܕܝܗ ܝܠܗ. ܐܝܢܐ ܐܠܗܐ ܫܕܘܪܗ ܝܠܗ ܠܟܣܠܘܟ ܩܕ ܚܙܚ ܐܢܬ ܡܘ ܒܬ ܥܒܕܬ. So، ܚܕ ܡܢ ܡܢܕܝܢ̈ܐ ܕܬܘܒܬܟܪܘܬܐ ܘܛܥܘܢܝܬ̈ܐ ܕܬܘܒܬܟܪܘܬܐ ܝܠܗ ܕܐܢܬ ܥܒܕܬ ܚܠܡܬ ܩܐ ܐܚܪ̈ܢܐ، ܘܛܘܒܐ ܐܠܘܟ ܐܝܡܢ ܕܥܒܕܬ ܪ̈ܚܡܐ ܡܢ فقيرܐ، ܡܢ ܡܣܟܢ̈ܐ. ܛܘܒܐ ܐܠܘܟ. ܣܒܒ ܐܢ ܐܢܬ ܝܘܬ ܙܢܓܝܢ، ܐܙܠܬ ܟܣ ܕܗܘ ܙܢܓܝܢ، ܗܪ ܗܘ ܡܢܕܝ ܗܘܐ ܠܗ. ܐܝܢܐ ܐܢ ܐܢܬ ܝܘܬ ܙܢܓܝܢ ܘܦܬܚܬ ܠܗ ܓܝܒܘܟ ܘܐܝܕܘܟ ܩܐ ܕܗܘ ܡܣܟܢܐ، ܛܘܒܐ ܐܠܘܟ، ܣܒܒ ܐܠܗܐ ܕܓܘ ܫܡܝܐ ܒܬ ܝܗܒܠ ܠܘܟ. ܗܘ ܡܢܕܝ ܐܚܪܝܐ ܕܡܫܝܚܐ ܗܡܙܘܡܐ ܝܠܗ، ܒܐܡܪܐ ܝܠܗ، ܡܫܝܚܐ ܟܐ ܡܪܡ ܠܗ ܩܐ ܚܕ ܐܢܫܐ ܕܝܠܗ ܡܘܟܦܐ. ܡܫܝܚܐ ܟܐ ܡܪܡ ܠܗ ܩܐ ܚܕ ܐܢܫܐ ܕܝܠܗ ܡܘܟܦܐ. ܐܡܝܪܗ ܝܥܩܘܒ ܫܠܝܚܐ ܩܐ ܕܝܢ، ܡܟܦܘܢ ܓܢܘܟܘܢ ܩܡ ܡܪܝܐ، ܘܗܘ ܒܬ ܡܪܡ ܠܘܟܘܢ ܒܕܗܝ ܥܕܢܐ ܕܝܠܗ ܗܘ ܒܚܙܝܘ. ܘܐܗܐ ܩܡܘܕܝ ܝܠܗ ܒܐܡܪܐ ܝܘܢ ܐܗܐ؟ ܣܒܒ ܝܠܗ ܣܪܛܐ ܒܐܘܢܓܠܝܘܢ. ܩܕ ܐܕܝܘܡ ܒܚܙܝܐ ܝܘܚ ܒܐܡܪܐ ܐܬܐ ܠܗ ܚܕܐ ܒܟܬܐ 18 ܫܢ̈ܐ ܩܛܪܐ ܝܗܘܐ، ܐܝܟ ܕܐܡܪܚ ܟܦܬܐ ܝܗܘܐ. ܟܦܬܐ ܗܕܟܐ 18 ܫܢ̈ܐ ܚܨܗ ܠܐ ܡܨܝܐ ܥܒܕܐ ܗܘܐ ܠܗ ܕܘܙ. ܟܡܐ ܐܢܐ ܘܐܚܬܘܢ ܕܝܘܚ ܝܬܝܒܐ ܠܐܟܐ، ܕܝܘܚ ܒܩܝܡܐ ܠܐܩܠܢ ܘܚܨܢ ܕܘܙ ܝܠܗ، ܟܡܐ ܓܪܓ ܫܟܪܚ ܠܗ ܡܪܝܐ ܥܠ ܕܐܗܐ ܛܝܒܘܬܐ، ܥܠ ܕܐܗܐ نعمة، ܥܠ ܕܐܗܐ grace ܕܝܗܒܐ ܝܠܗ ܩܐ ܕܝܢ، ܗܢܐ ܘܐܢ ܕܐܝܬܠܢ ܚܘܠܡܢܐ، ܕܐܝܬܠܢ ܨܚܘܬܐ، ܕܐܝܬܠܢ health. ܟܡܐ ܓܪܓ ܫܟܪܚ ܠܗ ܩܐ ܐܠܗܐ. ܪܒܐ ܓܗ̈ܐ ܐܡܪܚ ܗܘܐ ܒܣܝܡܐ ܦܠܢ ܩܡ ܡܠܦ ܠܝ ܕܐܟܝ ܐܢܐ ܥܒܕܢ رياضة. ܪܒܐ ܓܗ̈ܐ ܐܡܪܚ ܗܘܐ ܒܣܝܡܐ ܦܠܢ ܕܘܟܬܘܪ ܗܡܢ ܥܒܕ ܠܗ ܚܕ عملية ܪܒܐ ܨܦܝܝ ܝܗܘܐ. ܪܒܐ ܓܗ̈ܐ ܛܥܢܚ ܡܢܬܐ ܐܡܪܚ ܐܕܝܘܡ technology ܪܒܐ ܝܠܗ ܚܝܠܢܬܐ. ܝܬܒܚ ܓܘ طيارة A380، ܗܝ ܒܘܫ ܓܘܪܬܐ، ܐܡܪܚ ܒܣܡܐ ܓܢܗ ܕܦܪܢܣܝ̈ܐ ܛܘܪܨ ܠܗܘܢ Airbus ܕܝܘܚ ܒܦܪܚܐ ܡܢ ܠܐܟܐ ܘܒܪܚܫܐ ܠܐܬܪ̈ܘܬܐ. ܐܝܢܐ ܗܝܟ ܥܕܢܐ ܠܐ ܐܡܪܚ ܫܘܒܚܐ ܠܫܡܐ ܕܐܠܗܐ ܕܝܗܒܠ ܠܗ ܚܟܡܬܐ ܩܐ ܕܗܘ ܐܣܝܐ ܕܡܨܝ ܠܗ ܗܝ عملية ܥܒܕ ܠܗ. ܠܐ ܥܕܢܐ، ܗܝܟ ܥܕܢܐ ܐܡܪܚ ܫܟܘܪܐ ܝܘܚ ܠܐܠܗܐ ܕܝܗܒܠ ܠܗ ܚܟܡܬܐ، ܥܩܠܕܪܘܬܐ، ܦܪܡܝܬܐ ܩܐ ܒܪܢܫܐ، ܩܕ ܛܪܨ ܐܗܐ طيارة ܗܕܟܐ ܚܝܠܢܬܐ، ܩܕ ܒܪܢܫܐ ܝܬܝܒܐ ܝܠܗ ܓܘ 38000 ܐܩܠ̈ܐ ܠܥܠ ܒܐܟܠܐ ܘܒܫܬܝܐ ܘܒܕܡܟܐ ܘܫܪܟܐ. ܠܐ ܫܟܪܚ ܠܐܠܗܐ، ܟܐ ܓܫܩܚ ܠܒܪܢܫܐ، ܐܝܢܐ ܠܐ ܛܥܢܚ ܡܢܬܐ ܡܢ ܐܠܗܐ ܕܝܗܒܠ ܠܗ ܗܝ ܚܟܡܬܐ ܩܐ ܒܪܢܫܐ. ܩܐ ܒܘܬ ܕܐܗܐ ܒܟܬܐ ܟܐܦܬܐ ܝܗܘܐ ܡܘܚܒ̈ܝ، ܐܝܢܐ ܡܫܝܚܐ ܐܬܐ ܠܗ ܩܕ ܡܚܙܐ ܚܝܠܗ. ܘܡܫܝܚܐ ܐܕܝܘܡ ܩܡ ܡܚܙܐ ܠܗ ܚܝܠܗ ܩܐ ܕܐܗܐ ܒܟܬܐ ܕܝܠܗ ܗܕܟܐ ܣܘܬܐ ܡܣܟܢܬܐ ܩܘܛܪܢܬܐ. ܠܐ ܐܡܝܪܗ ܩܐ ܕܝܗ ܬܐ ܬܘ ܚܨܟ ܟܪܩܝܢܗ. ܠܐ ܐܡܝܪܗ ܬܐ ܢܒܠܢ ܠܟ ܟܣ ܚܕ ܕܘܟܬܘܪ ܥܒܕ ܠܟ ܚܕ operation ܩܕ ܓܪܡܟ ܡܕܪܣ ܠܗܘܢ. ܠܐ. ܡܫܝܚܐ ܐܚܟܝ ܒܗܡܙܡܢ: ܗܘܝܬ ܨܚ. ܫܪܝܬ ܡܢ ܡܪܥܟ. ܗܘ ܡܪܥܐ ܕܝܠܗ ܐܣܝܪܟ، ܗܘ ܡܪܥܐ ܕܝܠܗ ܛܝܦܟ ܐܢܝ 18 ܫܢ̈ܐ، ܐܢܐ ܒܦܘܩܕܢܐ ܕܝܝ ܕܝܘܢ ܐܠܗܐ، ܒܪܝܢܐ ܕܫܡܝܐ ܘܐܪܥܐ، ܕܐܡܝܪܝ ܗܘܐ ܗܘܐ ܠܗ ܟܠ ܡܢܕܝ، كن فيكون، ܐܢܐ ܒܐܡܪܐ ܝܘܢ ܩܐ ܕܝܟ ܕܝܘܢ ܝܗܘܐ، ܕܝܘܢ ܝܫܘܥ ܢܨܪܝܐ، ܕܝܘܢ ܒܪܘܢܐ ܕܐܠܗܐ، ܒܐܡܪܐ ܝܘܢ ܩܐ ܕܝܟ ܚܨܟ ܗܘܐ ܕܘܙ. ܘܚܨܗ ܗܘܐ ܠܗ ܕܘܙ. ܘܚܨܐ ܕܝܝ ܘܚܨܐ ܕܝܟ ܡܨܐ ܥܒܕ ܠܗ ܕܘܙ. ܡܢ ܟܠ ܚܕ ܡܪܥܐ ܕܝܠܗ ܒܝܢ ܐܣܝܪܐ، ܐܢ ܐܚܢܢ ܟܠܢ ܕܝܘܚ ܝܬܝܒܐ ܠܐܟܐ، ܘܐܢܝ ܕܒܫܡܥܐ ܝܢܐ ܩܡ ܬܪܥܐ، ܗܡܢܘܢ ܩܡ ܐܠܗܐ، ܝܫܘܥ ܡܫܝܚܐ ܐܝܕܗ ܒܬ ܦܫܛ ܠܗܘܢ. ܒܬ ܦܫܛ ܠܗܘܢ ܟܠ ܚܕ ܐܢܫܐ ܕܝܠܗ ܡܪܝܥܐ. ܠܟܠ ܚܕܐ ܣܢܝܩܘܬܐ ܕܐܝܬܠܘܟ ܡܫܝܚܐ ܒܬ ܫܪܐ ܠܗ ܩܐ ܕܝܘܟ. ܠܟܠ ܚܕ ܡܪܥܐ، ܠܟܠ ܡܢܕܝ ܛܠܒܐ ܝܘܬ ܡܢ ܡܫܝܚܐ ܒܬ ܝܗܒܠ ܠܗ ܩܐ ܕܝܘܟ. ܡܢ ܟܠ ܐܝܩܘܬܐ ܕܝܘܬ ܢܦܝܠܐ ܓܘܗ، ܐܢ ܝܠܗ ܐܝܩܘܬܐ ܕܙܘܙܐ، ܐܢ ܝܠܗ ܒܝܬܘܬܐ، ܐܢ ܝܠܗ ܕܘܪܫܐ ܓܘ ܒܝܬܘܬܐ، ܗܡܢܘܢ ܒܝܫܘܥ ܡܫܝܚܐ ܩܕ ܡܨܐ ܫܪܐ ܠܗܘܢ ܩܐ ܕܝܘܟܘܢ. ܗܡܢܘܢ، ܐܚܟܝ ܗܘ، ܐܚܟܝ ܗܘ ܡܨܐ ܫܪܐ ܠܗܘܢ. ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ ܝܩܘܪ̈ܐ، ܐܢܐ ܒܬ ܡܢܝܚܢܘܟܘܢ. ܡܫܝܚܐ ܐܡܝܪܗ ܬܝܡܘܢ ܟܣܠܝ ܟܠܘܟܘܢ ܓܗܝ̈ܐ ܘܛܥܝܢ̈ܐ ܟܪ̈ܬܐ، ܐܢܐ، ܠܐ ܐܚܪ̈ܢܐ، ܠܐ ܡܘܫܐ ܘܠܐ ܢܒܝ̈ܐ ܐܚܪ̈ܢܐ، ܐܢܐ ܡܨܢ ܡܢܝܚܢܘܟܘܢ، ܝܗܒܢܘܟܘܢ comfort، ܝܗܒܢܘܟܘܢ ܡܘܕܝ؟ راحة. ܒܚܬܡܢ ܗܡܙܡܬܝ ܡܘܚܒ̈ܝ ܩܕ ܐܡܪܢ، ܡܫܝܚܐ ܒܕܘܙܘܬܐ ܠܐ ܡܢܚܣ ܩܐ ܕܐܢܝ ܕܝܢܐ ܡܘܟܦܐ، ܐܠܐ ܡܫܝܚܐ ܟܐ ܡܪܡ ܠܗܘܢ. ܪܒܐ ܓܗ̈ܐ ܒܪܢܫܐ ܟܐ ܦܐܫ ܡܘܟܦܐ ܡܢ ܚܛܝܬܐ. ܝܕܥܝܬܘܢ ܚܛܝܬܐ ܟܐ ܫܡܛܐ ܠܗ ܒܪܢܫܐ. ܟܡܐ ܕܐܝܬܠܘܟ ܐܝܩܪܐ ܪܒܐ ܪܡܐ، ܒܝܬܘܬܐ ܝܕܝܥܐ، ܒܒܘܟ ܝܡܘܟ ܪܒܐ ܨܦܝܝ، ܐܝܢܐ ܚܕܐ ܚܛܝܬܐ ܕܒܪܢܫܐ ܥܒܕ ܠܗ ܟܐ ܫܡܛܐ ܠܗ ܗܘ ܒܪܢܫܐ. ܪܒܐ ܓܗ̈ܐ ܟܠ ܚܕ ܡܢܢ، ܟܠܢ ܐܕܝܘܡ ܕܝܘܚ ܒܚܝܐ ܓܘ ܕܐܢܐ ܐܬܪ̈ܘܬܐ ܐܝܬܢ pressure ܥܠܢ، ضغوط ܕحياة، pressure ܕܚܝ̈ܐ، ܡܢ ܚܘܟܡܐ، ܡܢ ܫܘܚܠܦܐ ܕܩܢܘܢ̈ܐ، ܐܢܝ ܟܠܗ ܡܦܠܬܐ، فشل، ܡܪܥܐ، depression، ܐܢܝ ܡܫܝܚܐ ܟܠܗ ܒܐܬܝܐ ܝܠܗ ܩܕ ܐܡܪ ܩܐ ܕܝܘܟ ܐܢܐ ܡܨܢ ܛܥܢܢ ܠܗܘܢ. ܐܚܟܝ ܒܚܕܐ ܗܡܙܡܢ، ܩܕ ܡܫܝܚܐ ܡܨܐ ܡܕܥܪ ܚܕܘܬܐ ܕܝܘܟ ܘܡܨܐ ܡܕܥܪ كرامة ܕܝܘܟ. ܚܕܘܬܐ ܕܝܘܟ ܘكرامة ܕܝܘܟ، ܐܝܩܪܐ ܕܝܘܟ. ܡܫܝܚܐ ܐܠܗܢ ܗܘܐ ܗܝܪܢܐ ܩܐ ܚܕ ܚܕ ܡܢܢ، ܐܝܟ ܕܡܘܪܡ ܠܗ ܩܐ ܕܐܗܐ ܒܟܬܐ ܡܢ ܡܪܥܐ ܕܝܗ، ܗܕܟܐ ܡܪܡ ܠܢ ܡܢ ܟܠܗ ܡܪܥܢ ܘܣܢܝܩܘܝܬ̈ܐ ܕܐܝܬܠܢ، ܗܘ ܒܪ̈ܚܡܗ ܗܘܐ ܗܝܪܢܐ ܩܐ ܕܝܢ. ܐܡܝܢ.